ပြည်သူပြည်သားအားလုံး ဂါရဝပါ။ ကျွန်တော်တို့ Arakan Princess Media ၏ မိုးတစ်ပတ်သတင်း အစီအစဉ်ကနေ ပြန်လည်ကြိုဆိုလိုက်ပါရစေ။ အင်းနီ ရခိုင်သက္ကရာဇ် 1387 ခုနှစ် ကဆုန်လပြည့်ကျော် 6 ရက်၊ ခရစ်နှစ် 2025 ခုနှစ်၊ မေ 17 ရက်၊ ကြာသပတေးနေ့ မိုးတစ်ပတ်သတင်း အစီအစဉ်တိကို ကျွန်တော် တညာဦးနဲ့အတူ အကျွဲမျိုးမြတ်တို့က တင်ဆက်ပြီးလို့ ပို့ကြပါ။ ဟုတ်ပါယ မမျိုးမြတ်၊ အင်းနီ မိုးတစ်ပတ် နားထောင်ခွင့်ရဖို့ ပြည်တွင်းသတင်းတိက မောင်တောမြို့သိမ်းတိုက်ပွဲအတွင်း ထိန်းသိမ်းထားတဲ့ စစ်သုံ့ပန်း မိသားစုဝင်တိထဲက လွှတ်ပေးလို့ရတဲ့ သုံ့ပန်းမိသားစုဝင် 225 ယောက်ကို အာရက္ခတပ်တော် ဒုတိယအကြိမ် လွှတ်ပေးလိုက်ပါရေ။ စစ်ကောင်စီ၏ ကန့်သတ်ပိတ်ပင်မှုတိကြောင့် ကျောက်ဖြူမြို့ခံတိ စားဝတ်နေရေး အခက်ကြုံနေဆိုတဲ့ သတင်းရောပါ။ မမျိုးမြတ်ဘက်ကို ရောက်နေတဲ့ ပြည်ပသတင်းတိကိုလည်း တစ်ခါလောက် ပြောပြပေးပါဗျာ။ ဟုတ်ပါရေ ကိုတညာဦး၊ အကျွဲဘက်သို့ ရောက်နေတဲ့ ပြည်ပသတင်းတိကတော့ခါ စစ်ကိုင်းတိုင်း ချောင်းဦးမြို့ကို စစ်ကောင်စီ လက်နက်ကြီးနဲ့ ပစ်ခဲ့လို့ အရှင်တိအပါအဝင် ပြည်သူ ငါးယောက် သေဆုံးလာပါတယ်။ ဖားအံခရိုင်အတွင်းရှိ စစ်ကောင်စီတပ်စခန်းကို KNLA နဲ့ ပူးပေါင်းတပ်တို့က ထပ်မံတိုက်ခိုက်သိမ်းပိုက်လိုက်ပါတယ်။ ငလျင်လှုပ်ခတ်ခါလို့ ဘန်ကောက်ရှိ ဆောက်လုပ်နေတို့ မွေးမြူရေး ပြိုကျမှုကြောင့် လူ 17 ယောက် ဖမ်းဝရမ်းထုတ်ခံထားရပါတယ်။ ယင်းပြည်ပသတင်းတိအပါအဝင် တခြားစိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပြီးလို့ ပို့ရှိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်နေတဲ့ ပြည်တွင်းသတင်းတိကို တစ်ခါလောက် ပြောပြပေးပါဗျာ။ ဟုတ်ပါယ မမျိုးမြတ်၊ မောင်တောမြို့သိမ်းတိုက်ပွဲအတွင်း ထိန်းသိမ်းထားတဲ့ စစ်သုံ့ပန်း မိသားစုဝင်တိထဲက လွှတ်ပေးလို့ရတဲ့ သုံ့ပန်းမိသားစုဝင် 225 ယောက်ကို အာရက္ခတပ်တော် ဒုတိယအကြိမ် လွှတ်ပေးဆိုတဲ့ သတင်းနဲ့ စပါမယ်။ မောင်တောမြို့သိမ်းတိုက်ပွဲအတွင်း ဖမ်းဆီးထိန်းသိမ်းထားတဲ့ စစ်သုံ့ပန်း မိသားစုဝင်တိထဲက လွှတ်ပေးလို့ရတဲ့ သုံ့ပန်းမိသားစုဝင် 225 ယောက်ကို မေ 16 ရက်နေ့မှာ အာရက္ခတပ်တော် AA က ဒုတိယအကြိမ် လွှတ်ပေးလိုက်တယ်လို့ သိရပါရေ။ ကုန်ခါတဲ့ 2024 ခုနှစ် ဖေဖော်ဝါရီ 6 ရက်နေ့က စပါနာ အာရက္ခတပ်တော် AA ရေ မောင်တောမြို့ကို အပြီးသတ်သိမ်းပိုက်ရရှိခါပါနာ စစ်ကောင်စီ စစ်သုံ့ပန်းတိ၊ သုံ့ပန်းမိသားစုဝင်တိနဲ့ လက်နက်ခဲယမ်း အမြောက်အများကိုလည်း သိမ်းဆည်းရရှိခါပါရေ။ ယင်းဖမ်းဆီးရရှိထားတဲ့ စစ်သုံ့ပန်းတိနဲ့ စစ်သုံ့ပန်းမိသားစုဝင်တိကို အာရက္ခတပ်တော်မှ စစ်သုံ့ပန်းဥပဒေနဲ့အညီ ကျွေးမွေးစောင့်ရှောက်ထားလို့ ဟိပါနာ ယင်းစစ်သုံ့ပန်းမိသားစုဝင်တိထဲက လွှတ်ပေးလို့ရတဲ့ စစ်သုံ့ပန်းမိသားစုဝင် 225 ယောက်ကို မေ 16 ရက်နေ့မှာ အာရက္ခတပ်တော်က ဒုတိယအကြိမ် ထပ်မံလွှတ်ပေးလိုက်တယ်လို့ လွတ်မြောက်လာတဲ့ စစ်သုံ့ပန်းမိသားစုဝင်တစ်ယောက်က Arakan Princess Media ကို ပြောပါရေ။ လွတ်မြောက်လာတဲ့ စစ်သုံ့ပန်းမိသားစုဝင်တိထဲမှာ အမျိုးသမီး 95 ယောက်၊ အရှင်သူငယ် ယောက်ျားရှင် မမရှိ စုစုပေါင်း 130 ယောက်တို့ ပါဝင်ပြီးကင် သူတို့အားလုံးကိုတော့ခါ အာရက္ခတပ်တော်က အခမ်းအနားနဲ့တကွ မိသားစုဝင်တိလက်ထဲသို့ ပြန်လည်အပ်နှံလိုက်စွာ ဖြစ်တယ်လို့ ဆိုပါရေ။ ကုန်ခါတဲ့ ဧပြီ 13 ရက်နေ့ကလည်း မောင်တောမြို့သိမ်းတိုက်ပွဲအတွင်း ဖမ်းဆီးထိန်းသိမ်းထားတဲ့ စစ်သုံ့ပန်းမိသားစုဝင်တိထဲက လွှတ်ပေးလို့ရတဲ့ စစ်သုံ့ပန်းမိသားစုဝင် 190 ယောက်ကို အာရက္ခတပ်တော် AA က လွှတ်ပေးလိုက်ကြောင်း သိရှိရပါရေ။ ဆက်လက်ပြီးကင် စစ်ကောင်စီ၏ ကန့်သတ်ပိတ်ပင်မှုတိကြောင့် ကျောက်ဖြူမြို့ခံတိ စားဝတ်နေရေး အခက်ကြုံနေဆိုတဲ့ သတင်းကိုလည်း ပြောပြပေးချင်ပါရေ။ ကျောက်ဖြူမြို့မှာ ဖက်ဆစ်စစ်ကောင်စီ၏ ကန့်သတ်ပိတ်ပင်မှုတိကြောင့် ဒေသခံတိမှာ စားဝတ်နေရေး အခက်အခဲနဲ့ ရင်ဆိုင်နေရတယ်လို့ ဒေသခံတိက ပြောပါရေ။ လတ်တလော စစ်ကောင်စီထိန်းချုပ်ထားတဲ့ ကျောက်ဖြူမှာ စစ်ကောင်စီကြောင့် ဒေသခံတိကို လုပ်ကိုင်စားသောက်ခွင့် ကန့်သတ်ထားစွာအပြင် ဆန်တင်သွင်းမှုကိုလည်း ကန့်သတ်ပိတ်ပင်ထားတယ်လို့ သိရပါရေ။ အဓိက အသက်မွေးဝမ်းကျောင်းပြု အလုပ်တိနဲ့ ဆန်တင်သွင်းမှုကို ကန့်သတ်ထားလို့ စားဝတ်နေရေး အခက်ကြုံနေကြရစွာပါ။ ကျွန်တော်တို့မှာက အလုပ်လုပ်ဖို့ကလည်း အဆင်မပြေပါ။ ဟိုမလရ ဒီမလရနဲ့ ယခင်ဟင်းစော်ကို ထုခွဲရောင်းချစားလို့လည်း ဇာလောက်ခံနိုင်ပါဖို့လဲ။ အခုက အားလုံး ငတ်တလှည့် ပြတ်တလှည့် ဖြစ်နေခဲ့ပါပြီ။ ဒါရေဆိုကေ အငတ်ဘေးနဲ့ ကြုံရနိုင်ပါရေလို့ ကျောက်ဖြူမြို့ခံတစ်ယောက်က ပြောပါရေ။ ကျောက်ဖြူမြို့မှာ လက်ရှိ စစ်ကောင်စီနဲ့ နီးစပ်သူတချို့နဲ့ တရုတ်စီမံကိန်းတိမှာ အလုပ်လုပ်ခွင့်ရသူတချို့သာ စားဝတ်နေရေး အဆင်ပြေနေခဲ့ပြီးကင် ကျန်တဲ့မြို့ခံတိမှာ ငါးဖမ်းခွင့် အပြည့်အဝမရစွာ အလုပ်အကိုင် ရှားပါးစွာအပြင် အပြင်ကို ထွက်ခွင့်လည်း မရှိစွာကြောင့် အခက်ကြုံနေကြစွာ ဖြစ်တယ်လို့ ဆိုပါရေ။ ယင်းအပြင် ကျောက်ဖြူမြို့မှာ စစ်ကောင်စီနဲ့ ပေါင်းတဲ့ ခရိုနီတချို့မှာ ဆန်တင်သွင်းခွင့်ရပြီးကင် ဆန်ဈေးကိုလည်း အဆမတန် တင်ရောင်းနေတယ်လို့ သိရပါရေ။ ကျောက်ဖြူမှာ မြို့ခံတိအပြင် မြို့နယ်အတွင်းမှာလည်း ဖက်ဆစ်စစ်ကောင်စီ လေကြောင်းလက်နက်ကြီး၊ ဒရုန်းတိနဲ့ ဗုံးကြဲတိုက်ခိုက်မှုတိကြောင့် စစ်ဘေးရှောင် 5000 နီးပါး ဟိပြီးကင် သူတို့ထဲက အများစုမှာလည်း စားရေးသောက်ရေး ဆိုးဆိုးဝါးဝါး အခက်ကြုံနေရတယ်လို့ သိရှိရပါရေ။ ဟုတ်ပါရေ။ ဒီနေ့ မိုးတစ်ပတ် နားထောင်ကြရဖို့ ပြည်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ စစ်ကိုင်းတိုင်း ချောင်းဦးမြို့ကို စစ်ကောင်စီ လက်နက်ကြီးနဲ့ ပစ်ခဲ့လို့ အရှင်တိအပါအဝင် ပြည်သူငါးယောက် သေဆုံးလာပါတယ်။ စစ်ကိုင်းတိုင်း ချောင်းဦးမြို့ကို မေ 15 ရက်နေ့က စစ်ကောင်စီတပ် လက်နက်ကြီးနဲ့ ပစ်ခဲ့ခါလို့ အရှင်တိအပါအဝင် ဒေသခံအရပ်သား ပြည်သူငါးယောက် သေဆုံးလာတယ်လို့ ဒေသခံတိက ပြောပါတယ်။ တိုက်ပွဲဖြစ်ပွားခြင်း မဟိန်းဘဲနဲ့ ချောင်းဦးမြို့ ရပ်ကွက်အတွင်းမှာ အခရီးစိတ်ထားရေ စစ်ကောင်စီ ထွေအုပ်ရုံးကနေ လက်နက်ကြီးနဲ့ မြို့အစွန်တိကို တရစပ် ပစ်ခတ်တိုက်ခိုက်မှုတိ ပြုလုပ်ခဲ့ရေလို့ ဆိုပါရေ။ ယင်းလက်နက်ကြီး ပစ်ခတ်မှုကြောင့် ချောင်းဦးမြို့အတွင်းဟိန်း ငါးလုံးတောင်ရပ်ကွက်မှာ ကျရောက်ပေါက်ကွဲခဲ့ရေအတွက် ဒေသခံအရပ်သားပြည်သူ ငါးယောက် သေဆုံးခဲ့ပြီးကေ နောက်ထပ် လေးယောက်မှာလည်း ပြင်းထန်စွာ ထိခိုက်ဒဏ်ရာရခဲ့စွာနဲ့အတူ လူနေအိမ် 11 လုံး မီးလောင်ပြာကျခဲ့ရေလို့ သိရပါရေ။ ယင်းအတူ ချောင်းဦးမြို့နယ်ဟိန်း အကြမ်းဖက်ဖက်ဆစ် စစ်ကောင်စီတပ်က လေကြောင်း၊ စစ်တပ်လေထီး၊ လက်နက်ကြီးတိနဲ့ ပစ်ခတ်တိုက်ခိုက်လို့ ဟိန်းနေပြီးကေ နှစ်ရက်အတွင်းမှာပါ ဒေသခံအရပ်သားပြည်သူ 10 ယောက်အထိ သေဆုံးမှု ဟိန်းလာနေရေလို့ သိဟိန်းရပါရေ။ ဆက်လက်ပြီးကေ ဘားအံခရိုင်အတွင်းဟိန်း စစ်ကောင်စီတပ်စခန်းကို KNLA နဲ့ ပူးပေါင်းတပ်တို့က ထပ်မံတိုက်ခိုက်သိမ်းပိုက်လိုက်ပါရေ။ ထိုင်းမြန်မာနယ်စပ်အနားမှာ ဟိန်းရေ စစ်ကောင်စီတပ်၏ မော်ကွီလူးတပ်စခန်းကို KNLA နဲ့ ပူးပေါင်းတပ်တို့က အပြီးသတ် တိုက်ခိုက်သိမ်းပိုက်ရဟိန်းခဲ့ရေလို့ ကရင်အမျိုးသားအစည်းအရုံး KNU က မေ 16 ရက်နေ့မှာ သတင်းထုတ်ပြန်လိုက်ပါရေ။ ကရင်အမျိုးသားအစည်းအရုံး ကော့သူလေးအုပ်ချုပ်နယ်မြေ ဘားအံခရိုင် ကော့ကရိတ်-ပောင်ကျုံးမြို့နယ်အတွင်း အကြမ်းဖက်ဖက်ဆစ် စစ်ကောင်စီတပ်၏ ခလရ 24 တပ်ရင်းက တပ်ဖွဲ့ဝင်တိ နေရာယူတပ်စွဲထားရေ မော်ကွီလူးတပ်စခန်းကို မေ 16 ရက်နေ့ မွန်းတည့် 5 နာရီ 30 အချိန်မှာ ကရင်အမျိုးသားလွတ်မြောက်ရေးတပ်မတော် KNLA နဲ့ ကရင်အမျိုးသားကာကွယ်ရေးတပ်ဖွဲ့ KNDO တို့က အပြီးသတ် တိုက်ခိုက်သိမ်းပိုက်နိုင်ခဲ့ရေလို့ ဖော်ပြထားပါရေ။ ယင်းအတူ မေ 15 ရက်နေ့ကလည်း ထိုင်းမြန်မာနယ်စပ်အနားမှာ ဟိန်းရေ ဘားအံခရိုင် စစ်ကောင်စီတပ် ဗျူဟာစခန်းနဲ့ ခလရ 24 ကို KNLA နဲ့ ပူးပေါင်းတပ်တို့က အပြီးသတ် တိုက်ခိုက်သိမ်းပိုက်ရဟိန်းခဲ့ပါသေးတယ်။ ယင်းအပြင် KNU နဲ့ တော်လှန်ရေးပူးပေါင်းတပ်တို့စွာ 2024 ခုနှစ် နှစ်ကုန်ပိုင်းကစလို့ ကရင်အမျိုးသားအစည်းအရုံး တပ်မဟာ 7 နယ်မြေအတွင်းဟိန်း စစ်ကောင်စီတပ်စခန်းတိကို တစ်ခုပြီးတစ်ခု တိုက်ခိုက်သိမ်းပိုက်လို့ ဟိန်းနေကြောင်းလည်း ဖော်ပြထားပါရေ။ အရာတစ်ပုဒ်အနေနဲ့ ငလျင်လှုပ်ခတ်ခဲ့လို့ ဘန်ကောက်ဟိန်း ဆောက်လုပ်နေနု မိုးမျှော်တိ ပြိုကျမှုကြောင့် လူ 17 ယောက် ဖမ်းဝရမ်းထုတ်ခံထားရပါရေ။ ကုန်ခဲ့ရေ မတ်လ 28 ရက်နေ့က လှုပ်ခတ်ခဲ့ရေ အင်အားပြင်းငလျင်ကြောင့် ထိုင်းနိုင်ငံ ဘန်ကောက်မြို့မှာ ဆောက်လုပ်နေနု မိုးမျှော်တိ ပြိုကျမှုကြောင့် လူ 17 ယောက်ကို ထိုင်းတရားရုံးက မေ 15 ရက်နေ့မှာ ဖမ်းဝရမ်းထုတ်ပြန်လိုက်ပါရေ။ ဘန်ကောက်မှာ တည်ဆောက်နေတုန်းဖြစ်တေ အထပ် 30 အမြင့်ဟိန်း အစိုးရစက်ရုံစွာ ငလျင်ကြောင့် ပြိုကျခဲ့ပနာ လူ 89 ယောက် သေဆုံးခဲ့ပြီးကေ ခုနစ်ယောက် ပျောက်ဆုံးနေတုန်း ဖြစ်ပါရေ။ ယင်းအထပ် 30 ဟိန်း အစိုးရစက်ရုံ၏ ဒီဇိုင်းဆောက်လုပ်မှုနဲ့ အဆောက်အအုံ ကြီးကြပ်မှုမှာ ပါဝင်ပတ်သက်တေ လူ 17 ယောက်ကို ဖမ်းဝရမ်းထုတ်ခဲ့စွာ ဖြစ်ပါရေ။ ယင်းဖမ်းဝရမ်းထုတ်ခံထားရတေ လူတိထဲမှာ ထိုင်းအကြီးဆုံး ဆောက်လုပ်ရေးလုပ်ငန်းတစ်ခုဖြစ်တေ အီတာလီယံထိုင်း ဖွံ့ဖြိုးတိုးတက်ရေးကုမ္ပဏီ ဥက္ကဋ္ဌဟောင်း ပရန်ရှိုင်း ကနာစုက ပါဝင်ရေလို့ သိဟိန်းရပါရေ။ ယင်းအထပ် 30 ဟိန်း အစိုးရစက်ရုံကို ထိုင်းဘတ်ငွေ 2 ဘီလီယံ အကုန်အကျခံပနာ 3 နှစ်အကြာ ဆောက်လုပ်နေစွာလည်း ဖြစ်ပါရေ။ လက်ဟိမှာ ထိုင်းအကြီးဆုံး ဆောက်လုပ်ရေးလုပ်ငန်းတစ်ခုဖြစ်တေ အီတာလီယံထိုင်း ဖွံ့ဖြိုးတိုးတက်ရေးကုမ္ပဏီတစ်ခု၏ ဥက္ကဋ္ဌဟောင်း ပရန်ရှိုင်း ကနာစုနဲ့ ရင်းနှီးမြှုပ်နှံမှု ပြုလုပ်ခဲ့တေ လူတိနဲ့ တွေ့ဆုံမှု ပြုလုပ်ခဲ့ပြီးကေ စုံစမ်းစစ်ဆေးမှုတိ ပြုလုပ်လို့ ဟိန်းနေရေလို့ တာဝန်ဟိန်းလူတိ ပြောဆိုချက်အရ သိဟိန်းရပါရေ။ ဟုတ်ပါယ မမျိုးမြတ်။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးကြပါမယ်။ ပရီးမီးယားလိဂ် တစ်နှစ်တာ အကောင်းဆုံးစံခါတင်ကစားသမားစာရင်း ထုတ်ပြန်လိုက်ပါရေ။ ဒေခု 2024-2025 ဘောလုံးရာသီအတွက် တစ်နှစ်တာ အကောင်းဆုံးစံခါတင်ကစားသမားစာရင်းကို အင်္ဂလန်ပရီးမီးယားလိဂ်က မေ 15 ရက်နေ့မှာ တရားဝင်ထုတ်ပြန်ခဲ့ပါရေ။ တစ်နှစ်တာ ဘောလုံးရာသီ အကောင်းဆုံးကစားသမားဆုအတွက် စံခါတင်ရွေးချယ်ခံရတေ ကစားသမားတို့မှာ လီဗာပူးအသင်းက ဆာလာ၊ ဗန်ဒိုက်၊ ရိုင်ယန် ဂရာဗန်ဘက်ချ်၊ နော်တင်ဟမ်ဖောရက်စ်အသင်းက ခရစ်ဝုဒ်၊ ဂတ်စ်ဝှိုက်၊ အာဆင်နယ်အသင်းက ဒက်ကလန်ရိုက်စ်၊ နယူးကာဆယ်က အိသက်နက်၊ ဘရန်ဖို့ဒ်က ဘရန်ယန်တို့ ယှဉ်ရွေးချယ်ခံထားရပါရေ။ စံခါတင်ရွေးချယ်ခံထားရတေ ကစားသမားတိကို ပရိသတ်တိ မဲပေးစနစ်နဲ့ ဘောလုံးကျွမ်းကျင်သူအဖွဲ့က ရွေးချယ်ပနာ တစ်နှစ်တာ အကောင်းဆုံးကစားသမားဆုကို ချီးမြှင့်လာဖို့စွာလို့ သိရပါရေ။ ပရိသတ်တိအနေနဲ့ ကိုယ်ကြိုက်နှစ်သက်တေ ကစားသမားတိကို EA Sports website ကတဆင့် မေ 19 ရက်နေ့မရောက်ခင် မဲပေးနိုင်ကြောင်းလည်း ပရီးမီးယားလိဂ် ထုတ်ပြန်ချက်မှာ ဖော်ပြထားပါရေ ။ ဆက်လက်ပြီးကေ တစ်နှစ်တာ အကောင်းဆုံးနည်းပြဆု စံခါတင်စာရင်းကို ပရီးမီးယားလိဂ် ထုတ်ပြန်ပါရေ။ ဒေခုဘောလုံးရာသီအတွက် တစ်နှစ်တာ အကောင်းဆုံးနည်းပြဆု စံခါတင်စာရင်းကို အင်္ဂလန်ပရီးမီးယားလိဂ် ဘောလုံးအဖွဲ့ချုပ်က မေ 15 ရက်နေ့မှာ သူတို့ website ကနေတဆင့် ထုတ်ပြန်ခဲ့ပါရေ။ ပရီးမီးယားလိဂ်၏ 2024-2025 ဘောလုံးရာသီ တစ်နှစ်တာ အကောင်းဆုံးနည်းပြဆုအတွက် ရွေးချယ်ခံထားရတေ နည်းပြတိမှာ လီဗာပူးနည်းပြ အာနေစလော့၊ နယူးကာဆယ်နည်းပြ အဲဒီဟောင်း၊ နော်တင်ဟမ်ဖောရက်စ်နည်းပြ နူနိုဆန်တို၊ ဘရန်ဖို့ဒ်နည်းပြ သောမတ်ဖရန့်စ်နဲ့ ဝိုလ်ဗာဟန်မ်တန်နည်းပြ ဗစ်တာပါရေရာတို့ ဖြစ်ကြပါရေ။ ရွေးချယ်ခံထားရတေ နည်းပြတိထဲမှာ အာနေစလော့က လီဗာပူးအတွက် ပထမဆုံးရာသီမှာ ပရီးမီးယားလိဂ်ဖလားကို ဆယ်ခု ပီထားပြီးကေ နည်းပြ နူနိုစင်တို့ကတော့ခါ နှစ်ပေါင်း 30 အတွင်းမှာ နော့တင်ဟမ်ဖောရက်စ်အသင်းကို ချန်ပီယံလိဂ်ဝင်ခွင့်ရအောင် စွမ်းဆောင်ပေးထားပါရေ။ ယင်းနည်းတူ နည်းပြ အဲဒီဟောင်းကလည်း နယူးကာဆယ်ကို ဒေရာသီမှာ လိဂ်ဖလားကို ဆယ်ခု ပီထားပိုင် ချန်ပီယံလိဂ်ဝင်ခွင့်နေရာကိုပါ တက်လှမ်းနိုင်အောင် စွမ်းဆောင်ပေးထားပါရေ။ ဘရန်းဖို့ဒ် နည်းပြ သောမတ်စ်ဖရန့်ကတော့ အသင်းကို အဆင့် 8 နေရာအထိ ပို့ဆောင်ထားပနာ် ပထမဆုံးအကြိမ် ဥရောပပြိုင်ပွဲ ဝင်ခွင့်ရအောင် စွမ်းဆောင်ထားပြီးကေ နည်းပြ ဗက်တာပါရေရာကတော့ခါ တန်းဆင်းဇုံမှာ ရုန်းကန်နေရရေ အသင်းကို အဆင့် 14 အထိ ဆွဲတင်ပေးထားကြောင်းလည်း သိရပါရေ။ ပရီးမီးယားလိဂ် တစ်နှစ်တာ အကောင်းဆုံးနည်းပြဆုကို ပရိသတ်တိ မဲပေးစနစ်၊ ဘောလုံးကျွမ်းကျင်သူတိ၏ ဆုံးဖြတ်ချက်တိနဲ့ ရာသီကုန်မှာ ကြေညာပေးလောက်ဖို့လို့လည်း ပရီးမီးယားလိဂ်က ဖော်ပြထားပါရေ။ ဟုတ်ပါယ မာမျိုးမြင့် နောက်ဆုံးတစ်ပုဒ်အနေနဲ့ ယာမိတ်ကို ဖရီးကစ်တောက်ပိုင်ရှင်လို့ ရာဖီညာ ချီးမွမ်းလိုက်တဲ့သတင်းပါ။ အက်စပန်ညိုသင်းနဲ့ လာလီဂါပွဲမှာ လှလှပပ အဖွင့်ဂိုးသုံးယို ပီခါရေ ဘာစီလိုနာ ထောက်ပံတိုက်စစ်ကစားသမားရှေ ယာမိတ်ကို အသင်းဖော် ရာဖီညာက ဖရီးကစ်တောက်ပိုင်ရှင် လူငယ်လို့ ပွဲအပြီးမှာ ချီးမွမ်းစကား ပြောကြားခါပါရေ။ အသက် 17 နှစ်အရွယ် ယာမိတ်အနေနဲ့ မေ 15 ရက်နေ့ညက အက်စပန်ညိုအသင်းကို 2 ဂိုး ဂိုးမရှိနဲ့ အနိုင်ရခါရေ ယင်းပွဲမှာ အဖွင့်ဂိုးကို 53 မိနစ်မှာ ဂိုးဧရိယာ အပြင်ဘက်က လှလှပပ သွင်းယူခါစွာ ဖြစ်ပါရေ။ ယင်းပိုင် အဖိုးတန်ဂိုးကို သွင်းယူခါစွာနဲ့ ပတ်သက်လို့ ရာဖီညာက ကျွန်တော်တို့မှာ နိုင်ပွဲရစေဖို့အတွက် ဖရီးကစ်တောက်ပိုင်ရှင် လူငယ်တစ်ယောက် ဟိပါရေ။ သူကြောင့် စိတ်တုံးတုံး ကျခါရရေ ပွဲတိ ဟိပါရေလို့ သတင်းထောက်တိကို ပြောခါစွာပါ။ ဘာစီလိုနာအသင်းစွာ အက်စပန်ညိုအသင်းကို အနိုင်ရခါရေ ယင်းပွဲအပြီးမှာ 28 ကြိမ်မြောက် စပိန်လာလီဂါ ဆုဖလားကို ဆယ်ခု ရဟိလာပါရေ။ စပိန်လာရီဇွန် ကစားသမားရှေ ယာမိတ်စွာ ဒေရာသီ ဘာစီလိုနာအသင်းအတွက် 53 ပွဲမှာ 17 ဂိုးသွင်း 25 ဂိုး ဖန်တီးပေးထားပနာ် စပိန်ပြည်တွင်းလိဂ်ဖလား သုံးလုံး ဆွတ်ခူးထားကြောင်းလည်း မှတ်တမ်းတိအရ သိဟိရပါရေ။ ဟုတ်ပါရေ။ ဒီနေ့မွေးတပတ် သတင်းအစီအစဉ်တိကတော့ခါ ဒီလောက်ပါပဲ။ အကျွမ်း Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွေးထား 8 နာရီနဲ့ ညစာ 8 နာရီရို့မှာ Facebook, website, YouTube နဲ့ Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအကိုမောင်နှမအပေါင်းတို့ အခုလဟိုင်း ကြုံတွေ့နေကြရရေ အခက်အခဲအကျပ်အတည်းတိကို တတူတူရင်ဆိုင် ကျော်ဖြတ်နိုင်ပနာ် ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခအဖ နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအများကြီးတင်ပါရေ။